ສະຫວັດດີຄັບ ພໍ້ກັບໂຄສົກສຽງທອງ ຊ່ອງວີແກນໂຊມະ ຄືເກົ່າຄັບ. ມື້ນີ້ເຂົ້າມາແລ້ວກະກົດໄລກົດແຊໃຫ້ໂຄສົກສຽງທອງ ຊ່ອງວີແກນໂຊມະແດ່ເດີ. ນຳຄວາມໝາຍ ຫຼືວ່າຄຳເກົ່າໂບຮຳໂບຮານມາຝາກພີ່ຝາກນ້ອງ ຖືວ່າເປັນຄະຕິເຕືອນໃຈ ຫຼືວ່າເປັນຄວາມໝາຍຂອງຜູ້ເຖົ້າຜູ້ແກ່ໃນສະໄໝກ່ອນເພິ່ນເວົ້າຈາມານະຄັບ ກໍເອົາມາຕີຄວາມ ຫຼືວ່າເອົາມາຝາກເປັນກຳລັງໃຈໃຫ້ກັບພີ່ກັບນ້ອງນະຄັບ. ຂອບຄຸນ FC ທຸກທ່ານທຸກຄົນທີ່ເບິ່ງນະຄັບ ກໍຂໍໃຫ້ທຸກທ່ານມີຄວາມສຸກສົມຫວັງ ແລະກໍມີຄວາມຈະເລີນນະຄັບ. ມື້ນີ້ນຳສຸພາສິດ ຫຼືວ່າຄຳກ່າວຂອງໂບຮຳໂບຮານມາຝາກນະຄັບ ໃນເລື່ອງຄວາມບໍ່ມີໂລກ ເປັນລາບອັນຍິ່ງໃຫຍ່ຂອງຄົນເຮົາ. ນີ້ຄືຫົວຂໍ້ມື້ນີ້ ຊິເອົາມາເວົ້າໃຫ້ພີ່ໃຫ້ນ້ອງຟັງ. ພີ່ນ້ອງກໍຄົງຊິເຂົ້າໃຈວ່າ ຖ້າບໍ່ມີໂລກມີໄພ ເຮັດອີ່ຫຍັງກໍໄດ້ ເຮັດອີ່ຫຍັງກໍສຳເລັດ ເພາະວ່າເຮົາສະບາຍຈິດສະບາຍໃຈ ບໍ່ມີໂລກໄພໄຂ້ເຈັບເຂົ້າມາບຽດບຽນ. ເພິ່ນເລີຍວ່າ ຜູ້ບໍ່ມີໂລກເປັນລາບອັນປະເສີດ. ຜູ້ທີ່ມີໂລກບັດນີ້ ເຖິງຊິມີຊັບສິນເງິນທອງ ມີລາບມີຍົດປານໃດ ກໍບໍ່ມີຄວາມສຸກ ເພາະວ່າລາບຍົດນັ້ນບໍ່ສາມາດທີ່ທຳໃຫ້ຮ່າງກາຍຂອງເຮົາແຂງແຮງໄດ້ ເພາະວ່າໂລກມັນບຽດບຽນ. ນັ່ງລົດຄັນລະເປັນ 9 ລ້ານ 10 ລ້ານ ຖ້າມີໂລກລົບກວນຢູ່ໃນໃຈນັ້ນ ຍັງບໍ່ມີຄວາມສຸກເທົ່າກັບເຮົານັ່ງລົດເມ ໄປໆມາໆ ລາຄາບໍ່ກີ່ບາດ. ຄວາມມີໂລກບັ່ນທອນອະນາຄົດ ບັ່ນທອນຈິດໃຈ ທຳໃຫ້ຈິດໃຈອ່ອນແອ ທຳໃຫ້ຈິດໃຈລົ້ມເຫຼວ ແລະກະການງານລົ້ມເຫຼວໄປດ້ວຍ ບັ່ນທອນອະນາຄົດຂອງເຮົາໄດ້ຢ່າງມາກ. ສຸພາສິດເພິ່ນຄ່ອຍໄດ້ເວົ້າວ່າ ຄວາມບໍ່ມີໂລກເປັນລາບອັນປະເສີດຢ່າງຍິ່ງ. ສະນັ້ນ ພີ່ນ້ອງເຮົານະຄັບ ຖ້າຮັກສາສຸຂະພາບໄດ້ ຮັກສາສຸຂະພາບດີ ບໍ່ໃຫ້ຮ່າງກາຍອ່ອນແອ ບໍ່ໃຫ້ຮ່າງກາຍມີໂລກ ຈັ່ງຊິເປັນຄວາມສຸກຢ່າງແທ້ຈິງ. ແຕ່ຖ້າມີໂລກເຂົ້າມາລົບກວນ ແມ່ນເຮົາຊິຢູ່ບ້ານຫຼັງໃຫຍ່ ຢູ່ເຮືອນຫຼັງໃຫຍ່ ກໍບໍ່ມີຄວາມສຸກ ເພາະໂລກມາລົບກວນຢູ່ຕະຫຼອດເວລາ. ເພື່ອອະນາຄົດ ເພື່ອຄວາມສຸກຂອງຄົນເຮົາ ແລະ ຄອບຄົວ ເພື່ອທຳປະໂຫຍດແກ່ສັງຄົມ ແລະ ຊາດ, ບຸກຄົນຈຶ່ງຄວນມີສຸຂະພາບດີ ມີໃຈດີ. ເຮົາຈັ່ງຄ່ອຍຊິພັດທະນາ ບໍ່ວ່າຊິເປັນພາຍໃນໃຈຂອງເຮົາ, ພັດທະນາຄອບຄົວ, ພັດທະນາອະນາຄົດ, ພັດທະນາສັງຄົມໃຫ້ດີໄປໄດ້ ຖ້າເຮົາມີສຸຂະພາບ. ແຕ່ຖ້າເຮົາບໍ່ມີສຸຂະພາບແລ້ວ ເຮັດຫຍັງກະບໍ່ຈະເລີນ, ເຮັດຫຍັງກະບໍ່ມີຄວາມສຸກ ເພາະວ່າສຸຂະພາບນັ້ນບໍ່ດີ. ດັ່ງນັ້ນ ເພິ່ນຈຶ່ງຄ່ອຍວ່າ ຜູ້ໃດບໍ່ມີໄພ ບໍ່ມີໄຂ້ ບໍ່ມີເຈັບ ແມ່ຊິບໍ່ລ່ຳລວຍ, ບໍ່ມີເງິນ ບໍ່ມີຄຳ, ເຖິງວ່າຊິຂາດແຄນທາງດ້ານຖານະ ແຕ່ວ່າກໍມີຄວາມສຸກ ເພາະວ່າບໍ່ມີໂລກ. ຜູ້ທີ່ລ່ຳລວຍມະຫາສານ ຖ້າມີໂລກໄພໄຂ້ເຈັບເຂົ້າມາລົບກວນ ຢ່າເລີຍວ່າຊິຫາຄວາມສຸກໄດ້. ສະນັ້ນ ຄຳໂບຮານຄຳນີ້ເພິ່ນກ່າວມາວ່າ ຜູ້ບໍ່ມີໂລກເປັນລາບອັນປະເສີດຢ່າງຈິງແທ້. ພີ່ນ້ອງຟັງແລ້ວມີຂໍ້ຕິຊົມຈັ່ງໃດ ກະຕິຊົມກັນມານະຄັບ, ຊິພະຍາຍາມແກ້ໄຂໃຫ້ມັນດີຂຶ້ນ. ແລ້ວກະຂອບຄຸນພີ່ນ້ອງທີ່ເຂົ້າມາຊົມຄລິບ ກົດໄລກົດແຊ. ມື້ນີ້ຂໍຍຸຕິການເວົ້າເລື່ອງຜູ້ບໍ່ມີໂລກເປັນລາບອັນປະເສີດພຽງແຄ່ນີ້. ແລ້ວກະມື້ໜ້າຊິນຳຄລິບ ແລ້ວກະຊິນຳຄວາມໝາຍເກົ່າໆຂອງໂບຮານຂອງເຮົາມາຝາກພີ່ຝາກນ້ອງຄືເກົ່າ. ມື້ນີ້ຂໍຍຸຕິພຽງແຄ່ນີ້ນະຄັບ. ບາຍບາຍ ສະຫວັດດີຄັບ.